ເມື່ອໃຫ້ແລ້ວມີຄວາມຫວັງນະ ຜູກພັນໃນຜົນ ຫວັງຜົນໃນທານນະ ຫວັງຜົນໃນການກະທຳ ຜູກພັນໃນຜົນ. ຖ້າຈິດຂອງບຸກຄົນນັ້ນເມື່ອໃຫ້ໄປແລ້ວ ຫວັງຜົນນູ້ນນັ້ນນີ້ ຜູກພັນໃນຜົນ ຫວັງຜົນໃນທານ ອານິສົງມັນກໍຈະນ້ອຍລົງ. ຖ້າເກີດເປັນເທວະດາກໍເປັນເທວະດາຊັ້ນຈາຕຸມມະຫາລາຊິກາ ເປັນເທວະດາຊັ້ນທີ່ໃກ້ມະນຸດທີ່ສຸດນະ ຈາຕຸມມະຫາລາຊິກາເນີ້ຍ. ພວກທີ່ເກີດຢູ່ຊັ້ນຈາຕຸມພວກເນີ້ຍ ພວກນີ້ກໍຈະໃຫ້ທານໂດຍຫວັງຜົນນີ້ແຫຼະ ເຂົາຈຶ່ງໄປເກີດຢູ່ຊັ້ນຈາຕຸມເນາະ. ໃຫ້ທານຫວັງຜົນນະ ມັນກໍຈະໄດ້ອານິສົງນ້ອຍນະ ນ້ອຍ ຖ້າໃຜໃຫ້ທານໂດຍຫວັງຜົນ ຜູກພັນໃນຜົນ ຫວັງຜົນໃນທານນະ ມັນຈະເປັນຢ່າງນັ້ນ. ມິສະນັ້ນ ເຮົາຄວນຕັ້ງຈິດວາງໃຈໃຫ້ມັນຖືກຕ້ອງ ໃນຂະນະທີ່ເຮົາໃຫ້ທານນະ. ສ່ວນມາກຄົນໄມ່ໄດ້ສະດັບ ໄມ່ໄດ້ສະດັບຄຳຂອງພະອະລິຍະ ໄມ່ໄດ້ສະດັບຄຳພະພຸດທະເຈົ້າ ຫຼື ທຳມະຂອງພະພຸດທະເຈົ້າ ເຮົາກໍເລີຍວາງຈິດຜິດໃນຂະນະທີ່ໃຫ້ທານ ມັນກໍເລີຍເກີດຜົນອານິສົງ ມັນກໍເລີຍນ້ອຍ ທີເນີ້ຍມັນກໍເລີຍນ້ອຍນະ. ແມ້ແຕ່ການໃຫ້ທານ ຖ້າວາງຈິດຖືກແລ້ວ ຍ່ອມເຂົ້າສູ່ອະລິຍະບຸກຄົນໄດ້ເລີຍນະໂຍມ. ການໃຫ້ທານ ໃຫ້ເພື່ອອະໄລ? ໃຫ້ເພື່ອລະຄວາມໂລບ ຄວາມຕະໜີ່ ເຫັນໄໝ? ການໃຫ້ທານນະ ໃຫ້ເພື່ອເປັນບໍລິຂານຂອງຈິດນະ ບໍລິຂານຂອງຈິດ ເພື່ອຈະເປັນຄຸນນະທຳຂອງຈິດທີ່ຈະດຳເນີນໄປສູ່ມັກຜົນນິບພານນັ້ນເອງເນາະ. ນີ້ແຫຼະຄືການໃຫ້ທານນະ. ຖ້າເຮົາໄດ້ຍິນໄດ້ຟັງແລ້ວກໍໄປວາງຈິດວາງໃຈໃຫ້ມັນຖືກຕ້ອງນະ. ໃຫ້ທານດ້ວຍສັດທາກໍຈະທຳໃຫ້ທ່ານຮູບງາມນະ ຮູບງາມ ແລ້ວກໍຮູບສວຍລວຍຊັບນັ້ນເອງ. ຢ່າລືມວ່າໃຫ້ທານນີ້ ທ່ານຈະປາດຖະໜາຫຼືໄມ່ປາດຖະໜາກໍຕາມ ຖ້າທ່ານວາງຈິດຢ່າງໃດ ອານິສົງມັນກໍຈະເກີດຢ່າງນັ້ນ ເພາະທ່ານໄດ້ສ້າງເຫດແລ້ວນະ. ຖ້າທ່ານໃຫ້ດ້ວຍຄວາມເຫຼື້ອມໃສ ທ່ານກໍຈະເປັນຜູ້ທີ່ຮູບງາມ ແລ້ວກໍພຽບພ້ອມໄປດ້ວຍໂພຄະຊັບ ນີ້ແນ່ນອນ ເປັນອານິສົງຂອງທານທີ່ມັນຢືນຫຼັກໄວ້ເລີຍວ່າ ຜູ້ໃຫ້ທານຍ່ອມມີພຽບພ້ອມໄປດ້ວຍໂພຄະຊັບນະ. ໃຫ້ທານໂດຍສັດທາ ໃຫ້ທານຖືກການຖືກເວລາ ທ່ານກໍຈະພຽບພ້ອມໄປດ້ວຍ